ཏིག་ན་པད་ངག་དབང་འོ་དེ་ངག་དབང་རྒྱ་མཚོ་ཁེ་ན་མ་ན་དང་ཟུག་ཅང་ཁོ་རང་མེད་ཁན་ཆ་རུག་མ་ན། ཁྱོད་ད་འོ་དོ་ཙོགས་ཤིག་གི་ཡ་ཟུག་ཤིག་འདུག་དེ་ར་ལུང་ང་ནི་རིག་པ་ཀུན་ལེགས་སི་མཛད་འདུག་དེ་ནས་དེ་ཀ་སྐྱོད་དེ་ན་ཁོང་དེ་ལྟེབ་ཤིག་ག་ཡང་མོལ་ལེ་འདུག་པ། ད་ཡང་ཡུལ་གྱི་ཚུན་ཚེག་ཙོགས་ཤིག་ནི་ཐིག་འདུག་པ། ཁོ་རང་དེ་གཙང་། འོ་དེ་ཡུལ་གྱི་ཡང་ལྷོད་ཚེ་དེ་ཡང་ཆང་བཙོང་མེ་ཡོང་འདུག་ཡིན་ན་ལེ། འོ་ཆང་བཙོང་མེ་ཀ་སྐྱོད་འདུག་ཆང་བཙོང་མེ་ཀ་སྐྱོད་དེ་སྐེམ་དོན་དེ་ནི་ཡང་ལྷུ་ཏན་འདུག་མ་ན་པ། ཀོ་པོང་ཁྲོ་ངན་ལྷུ་ཏན་འདུག་པ། མ་ན་ཏེང་སྐེམ་དོན་ནི་འདུག་འོ་དེ་ཆང་བཙོང་མེ་ཀ་སོང་སྟེ། དེ་ནས་འོ་དེ་དེ་ཁྱིམ་མཚེས་ཤིག་ན་ཨ་བི་རྒན་མེ་ལོ་80་ཆ་ཁན་ཡོང་འདུག་ཡིན་ན་ལེ། དེ་ཨ་བི་ལ་ཅང་ཁོ་རང་ཡོང་བ་མི་འདུག་སྡིག་པ་རི་བ་ལང་ཅིག་ཅིག་ཡོང་འདུག་དེ་ལ་ཞོ་སེ་ད་ཁོས་དེ་ཨ་ཟུག་ང་ད་ཚེ་ཕི་ཆ་ཏིག་འདུག་པ། བ་ལང་ཅིག་ཅིག་འདུག་པ། དེ་ནས་དེ་ཕི་ལོག་ན་ཡོང་ཀ་ནས་རྐུན་མེ་གེ་ན་འགྲུལ་མིག་ཙོགས་ཤིག་ཐིག་འདུག་པ། ད་ཁོ་དེ་རིང་ཡོང་ཐོ་རས་འདུག་པ་ལ་སྔ་ཏོག་ག་ལངས་སེ་ནང་ཡང་དེ་ངོ་ཆ་ཁན་བེས་པ། འོ་དེ་བེས་པ་ལ་ཁེ་ན་དེ་ཨ་པི་རྒད་མོ་ལོ་80་པ་མཐོང་འདུག་ཡིན་ན་ལེ། མིག་པོ་ཞར་ཡོང་བ་མི་འདུག་ཨ་པི་ཨ་མ་ན་པད་མཐོང་བ་མི་འདུག་མིག་པོ་ན། མ་མཐོང་པ་ཚང་དེ་ཨ་པི་ལ་བ་ལང་པོ་འཇིགས་པེག་འདུག་ཐོ་རས་སྔ་ཏོག་ག་སྔ་དེ་མཚན་པོ་ལ་དེ་བ་ལང་པོ་ཁེ་ན་རྐུ་སེ་ནང་སྔ་ཏོག་ལམ་ལང་ལང་ལ་ཏེ་དེ་ནང་ཁྱེར་དགོས་སོག་ཏུ་རྐུ་སེ་ཁྱེར་དགོས་སོག་དེ་ཨ་པི་ལ་མ་མཐོང་པ་ཁྲིག་ཆག་བསམ་སེ་ཁོ་འཆར་གཞི་ལྡིང་འདུག་ཡིན་ན་འོ་དེ་ཨ་ཟུག་པོ་རྐུན་མ་ལེ། རིན་པོ་ཆེ་འོ་དེ་བླ་མ་གི་འབྲུག་པ་ཀུན་ལེགས་ལ་ཅབ་ཁེན་འདུག་འོ་དེ་ཨ་པི་བ་ལང་པོ་རྐུ་ཆ་ནོག་བསམ་ཁན་རྐུ་ཁན་གྱི་ཡོང་ཆ་ནོག་བསམ་ཁན་པོ། དེ་ནས་ཡང་སྐེམ་དོན་པའི་དཀྱིལ་ལ་ལྷུ་སར་པའི་དཀྱིལ་ལ་བཀག་བཞེངས་སེ་འོ་དེ་ཨ་པི་ནང་ཐུག་ག་སྐྱོད་འདུག་དེ་ན་ཁྱིམ་མཚེས་ཤིག་ཏོག་ཤིག་ན་ཡོད་ཐིག་འདུག་པ། ཡོད་པ་ཨ་པི་ལོ་80་ཆ་ཁན་མིག་ན་མ་ན་མ་མཐོང་ཁན་ལོང་བ་ཡོང་འདུག་ཡིན་ན་ལེ་ཞ་ར། ཡོང་པ་ཅིག་ཡ་ཨ་པི་ཅི་ཅོས་ཨ་པི་རང་ཟེར་པ་ཅིག་ད་ཅི་ཅོས་ཡ་ང་མིག་ན་མ་མཐོང་ཁན་རྒད་མོ་ལོ་80་ཆ་ཁན། མ་ཎི་རེ་བཏོན་ནས་ཨོཾ་མ་ཎི་པདྨེ་ཧཱུྃ་གྲངས་མོལ་འདུག་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་རྩ་བའི་བླ་མ་འབྲུག་པ་ཀུན་ལེགས་ལ་སྐྱབས་སུ་མཆི་ཟེར་རེ་སྨོན་ལམ་རེ་བཏབ་ཟེར་འདུག་དེ་ནས་ཅི་བཏབ་པའི་སྨོན་ལམ་བི་ཡ་ཟེར་འདུག་པ། ད་འབྲུག་པ་ཀུན་ལེགས་སོ་སོའི་བླ་མ་སྐད་གྲགས་ནང་འདི་ཟུག་མཐུ་དང་རྫུ་འཕྲུལ་ཆེན་མོ་ནང་དེ་ནས་བསྟན་པའི་ཁེ་ན་སྒྲུབ་པ་ཐོབ་ཁན་ནི་དེ་ནས་སངས་རྒྱས་དངོས་འདི་ཟུག་བླ་མ་བྱིན་རླབས་ཅན་བཞུགས་སེ་ནོག་དེ་ནས་ཁོང་ང་ཁེ་ན་ཚེ་འདི་བར་དོ་ནང་ཡང་ཚེ་རྟིང་མ་གསུམ་ཀ་བྱིན་གྱིས་རློབས། ཁོང་ངི་ཨ་ཟུག་བྱིན་གྱིས་རློབས་ཤིག་ཟེར་རེ་སྨོན་ལམ་བཏབ་ཡོད་པ་འབྲུག་པ་ཀུན་ལེགས་ལ་ཟེར་འདུག་ཡིན་ན་ལེ་ཨ་བིས། ཡ་ནི་ཨ་པི་ཡ་ཁེ་ན་འབྲུག་པ་ཀུན་ལེགས་མཐོང་མྱོང་ང་ཟེར་འདུག་ཡིན་ན་ལེ། པ་ང་མ་མཐོང་མ་ན་མ་མཇལ་ཟེར་འདུག་ཡ་ནི་ག་ཟུག་སྨོན་ལམ་བཏབ་སེ་ནི་མ་ན་མ་མཐོང་ང་མ་ན་མ་མཇལ་ལ། འོ་ད་ཁོང་བོད་ལུང་སོ་གང་མེ་ན་ཁེ་ན་བྱིན་རླབས་ཅན་ནི་བླ་མ་མ་རྩ་ཅན་དྲག་པོ་ནོག་མ་ན། ཁོང་ངི་ཁེ་ན་མཐུ་དང་རྫུ་འཕྲུལ་ནང་དེ་ནས་ཁོང་ངི་ཅི་ན་བྱིན་རླབས་ནང་དེ་ནས་ཁོང་ངི་གདམས་ངག་ནང་ཁོང་སེམས་ཅན་ནི་འགྲོ་དོན་མཛད་ཅེས་སི་ཚུལ་ནང་དེ་ཚང་མ་ཧ་ལས་ཤ་ཟིན་མ་ན་རྩ་བའི་བླ་མ་ཁེ་ཟེར་རེ་པད་ད་ད་ཅི་རུ་ཨ་བི་ངེ་ན་ལེ་ཨ་བི་ད་མིག་པོ་ན་ནི་མཐོང་མ་མཐོང་པས། ཡ་ཡ་ཨེ་ནི་དྲག་པོ་ལ་ཁེ་ན་འབྲུག་པ་ཀུན་ལེགས། ད་འདི་ན་འདུག་ཟེར་འདུག་པ་ཨ་བི། བླ་མ་རྒན་ལ་ཅི་ཟེར་གྱིན་ཡོད་གསུངས་པ། ཅི་ཟེར་ཡོད་ཨ་བི་ཟེར་འདུག་པ། བླ་མ་གསོལ་བ་བཏབ་ཀྱི་ཡོད་ཅེས་ཟེར། བླ་མ་ཁེ་ན་གསོལ་བ་བཏབ་པས་ཟེར་འདུག་ཨ་བི་ཡིན་ན། བླ་མ་སུ་དྲིས་པ་ཟེར། བླ་མ་སུ་ཡིན་ཁྱེད་རི་བླ་མ་ཟེར་དྲིས་འདུག་པ་འབྲུག་པ་ཀུན་ལེགས་ཟེར་ཨ་བི་ལ། ཆོས་རྗེ་འབྲུག་པ་ཀུན་ལེགས་ཟེར་ཟེར་འདུག་ངའི་བླ་མ་ཁེ་ན་ཆོས་རྗེ་འབྲུག་པ་ཀུན་ལེགས་ཡིན་ཟེར་འདུག་སྔར་མཇལ་ཡོད་དམ་དྲིས་པ། སྔར་ལ་མཇལ་ལ་འབྲུག་པ་ཀུན་ལེགས་ཟེར་པ། མ་མཇལ་མཚན་ཐོས་པ་ཡིན་ཟེར། མཇལ་མ་ན་མ་མཇལ་ཁོང་གི་མཚན་མ་ན་ཐོས་ང་ཟེར་འདུག་མོལ་པ་སང་ན་དེ་ནས། བླ་མ་འབྲུག་པ་ཀུན་ལེགས་ང་ཡིན་ཨ་བི་ཟེར་འདུག་ཡིན་ན་ཁོང་གསུངས་འདུག་མ་དེ་ན་རེ། བཙུན་པ་ཁྱོད་ཆོས་མ་གོ་འོ། དེ་ག་ཙ་ཡི་ག་ཟུག་སོང་སོང་། ཐལ་སོང་སོང་ཡིན་ན་རེ། འབྲུག་པ་ཀུན་ལེགས་ང་ཡིན་པ་ཨ་བི་ཟེར་འདུག་ཉེ་རང་ལེ། རྫུན་མ་ཡིན་ནམ་ཟེར་རོ། རྫུན་དང་ཟེར་ད་མེན་ན་ཅི་ཟེར་ཉེ་རང་མ་ན་མེན་འགྲོ་མོ་འདུག་ཟེར་འདུག་ཨ་བི་དཀར་མོ། ངོ་ཐོག་ཡིན་ཆགས་པ་བདེན་པའི་ང་རང་ཡིན་ཧེ། འབྲུག་པ་ཀུན་ལེགས་ང་ཡིན་མོ་འདུག་འབྲུག་པ་ཀུན་ལེགས། འབྲུག་པ་ཀུན་ལེགས་ངོ་མ་ཡིན་ན། རྒན་མོ་རང་ལ་ལུས་འབྲེལ་ཞིག་ཞུ་ཟེར་བ་ལ་ནི། དེ་ནས་ད་ཨོ་ཧོ་ད་འབྲུག་པ་ཀུན་ལེགས་ངོ་སྐོར་དེ་ན་སྐྱབས་སུ་མཆི་ཟེར་ད་ཨ་པིས། ད་ང་ཁེ་ན་འབྲུག་པ་ཀུན་ལེགས་ཉེ་རང་ན་མཉམ་པོ་ལུས་འབྲེལ་ཞིག་ཞུ་ན་ནི། ང་ གད་ནས་མ་བྱུང་། བླ་མ་ཡང་རུས་ཁོག་ལྷོང་མི་ཚུགས། ད་དེ་དུས་པ་བུ་ང་རྒ་སེ་ཁེ་ནང་ཉན་ཆ་མེད་ནོག་མོལ་འདུག། དེ་ནས་ང་ཙོགས་སེ་རུས་པའི་ཀིང་རུས་ཤིག་ན་ཉན་པོ་འབྲུག་པ་ཀུན་ལེགས་སེ་སང་ལུས་འབྲེལ་མཛད་ཆ་མེད་ནོག་མོལ་འདུག། ཟེར་རེན་ཐིག་འདུག་ད། དེ་བ་ཚིག་ཉུང་ལ་དོན་ཆེ་བའི་ཆོས་འབྲེལ་ཅིག་ཞུ་ཟེར་བ། ད་དོ་སང་ལུས་འབྲེལ་ནི་ཉན་ཆ་མེད་ནོག། ཆོས་འབྲེལ་གྱི་ཐུགས་རྗེ་ཁྱབ་འཇུག་མཛད་ཟེར་རེ་ཨ་བི་ཁེ་ནང་པར་སྨོན་ལམ་བཏབ་འདུག་ཀྱང་མིག་ཏུ་ན་མཐོང་མ་ཐུབ་མེད་དེ་པ་རེ་ཧན་མོ། དེ་ནས་ཁོང་ཁེ་ནང་ཆོས་འབྲེལ་སལ། ད་ང་ཨ་བི་རང་ཁེ་ནང་ཚིག་ཉུང་ལ་དོན་ཆེ་བའི་ཆོས་འབྲེལ་ཅིག་ང་བསྟན་ན་ཨ་བི་རང། ཨ་བི་རང་དུ་ཟེར་རེ་ནི་འདུག་གེ། དེ་རིང་མཚན་ལ་དུ་ལ་ཁེ་ནང་དེ་སྐྱན་པེག་གཏོང་ཟེར་འདུག་ཉེ་རང་ལེ། ཨོཾ་མ་ཎི་པདྨེ་ཧཱུྃ། ལྕེ་ཆུང་ལྷབ་ཀྱིས་བཏང་སོང་། ཨོཾ་མ་ཎི་པདྨེ་ཧཱུྃ། སོག་པོའི་རི་རི་བསྡད་སོང་། ཨོཾ་མ་ཎི་པདྨེ་ཧཱུྃ། སྟག་ཁོག་གིར་གིར་ལངས་སོང་། ཨོཾ་མ་ཎི་པདྨེ་ཧཱུྃ། ཞེས་གསུངས་ན་བྱོན་སོང་ངོ་། དེ་ནས་ཨ་བི་ན་འོ་དོ་ཟེར་འདུག། མཚན་ཚེ་རེ་ཉིད་པ་དང་དེ་རིང་བོ། ཨོཾ་མ་ཎི་པདྨེ་ཧཱུྃ་མ་ཎི་བཏོན། དཔྲལ་བའི་མགོ་ཐེར་ཐེར་སླེབས་སོང་། ཨོཾ་མ་ཎི་པདྨེ་ཧཱུྃ། ལྕེ་ཆུང་ལྷབ་ཀྱིས་ན་བཏང་སོང་། ཨོཾ་མ་ཎི་པདྨེ་ཧཱུྃ། སོག་པོའི་རི་རི་བསྡད་སོང་། ཨོཾ་མ་ཎི་པདྨེ་ཧཱུྃ། ཁོག་ཁོག་གི་གིར་གིར་ལངས་སོང་། ད་དུ་ཙ་པིག་ང་དང་ལུ་ར་འགྲེལ་བཤད་རྒྱབ་ན་ཙ་པིག་བོར་ས་ན་འགྲིག་ཆ། ང་དང་ཧ་གོ་ཆ་མེད་ནོག། ད་དུ་བོར་ས་ན་ཡ་ཤི་ཟེར་ནོག་གམ་དུ། འོ་དེ་འོ་ཟེར་རེ་ཨ་བི་ར་དེ་རིང་མཚན་ལ་འོ་དོ་ཁྱེན་པ་ཅན་འདུག་ཨེ་མ་འདུག། འདུག་པ་ཅིག་དེ་ནས་འོ་དེ་ཨ་བི་པད་ཁོ་དད་པ་སྐྱོད་ཀ་ན་མ་ན། དེ་ནས་ཨོཾ་མ་ཎི་པདྨེ་ཧཱུྃ་ད་དག་སེ་དོ་ཟེར་འདུག་ཡ། ཨ་དེ་དཔྲལ་བའི་མགོ་དེ་ཟུག་དེ་དེ་དེ་ཟེར་པ་ཅིག་ཨ་དེ་དེ་རྐུན་མ་ཡོང་འདུག་ཡིན་ན། ཁོ་ཨ་ཁེ་ན་འོ་དེ་དེ་ཨ་བི་ཟེར་ཁན་དེ་ཨ་ཟུག་འབྲུག་པ་ཀུན་ལེགས་སི་གསུང་སེ་སྐྱོད་ཁན་པོ་ཟེར་ཁན་པོ་གང་མ་ཁོ་ཨ་ཅབ་ཅབ་ཕོག་འདུག་ཨ་རེ། དུ་ད་ཀ་ན་ཨ་བི་ཡ་མཐོང་སེ་ནོག། མ་ན་ཁོ་ཨ་བི་ཁེ་ན་ཅི་ཚང་མ་ངའི་སྐོར་ལ་ཟེར་རེ་ནོག། དུ་འདུག་ཨ་འདུག་ཨ་འདུག་ཟེར་ཁན་པོ་ཨོཾ་མ་ཎི་པདྨེ་ཧཱུྃ་འདུག་ཕ་ལ་ནི་འདུག་ཨོཾ་མ་ཎི་པདྨེ་ཧཱུྃ་འདུག་ཕི་ཏ་ཡི་འདུག་སྤ། ཏན་ཏན་ཐག་ཆོད་རེ་ཨ་བི་ལ་མཐོང་སེ་ནོག། དོ་སང་ཀུ་ཅོ་ཏའོ་ཏེ་ཞན་མའི་ཡུལ་ལ་ཟུམ་སེ་ཁེ་རེ་ཁྲིམས་ཤིག་ཀ་རེ་བེར་དུང་ཞིག་ཏའོ་ཏེ་སང་ཆ་ན་རྒྱལ་ཟེར་པ་ཨ་བི་བ་ལང་བོ་མར་ཁུ་བ་ཆ་རུག་ཉེ་ན་འོ་དེ་དེར་རྐུན་མ་ཤོར་རེ། སོང་པ་ཏེ་འོ་དེ་བ་ལང་བོ་ཁེ་ན་ཨ་བི་ཕྲུ་གུ་ཙོགས་ཟིན་ཟེར་འདུག། ད་ང་ཏང་རྒ་རྒོན་རྒ་སེ་རྒུ་དེ་ནང་ཁེ་ན་ང་ཏང་ཕྲུ་གུ་བའི་སོ་ཨ་ནོག་པ་ཨ་བི་འོ་དེ་ན་ཙོགས་ལ་ཨ་བི་ཤི་ཤི་ཚག་པ་འོ་དེ་བ་ལང་བོ་དེ་ནས་འོ་མའི་ཀ་ན་ཁེ་ན་དོ་ལ་ཁེ་ན། དེ་ནས་ཚེ་ཕིག་ཅོས་སེ་ལོངས་སུ་སྤྱོད་དེ་ཁེ་ན་ཨ་བི་ལུས་པིན་ཞུ་ཀ་ནས་འོ་དེ་རུང་ཞིག་འདུག་ཡ་རེ་དེ་བར་མི་ན། ད་དེར་ཏིང་ན་ཁོང་དེ་ནས་ད་དེ་ཏིང་ན་ཁོང་ག་སྐྱོད་འདུག་ཟེར་ན། དེ་ནས་ཡང་ད་འོ་དེ་ཀ་ན་འོ་དེ་ཡ་ཟུག་ངུ་ནི་ཟེར་འདུག་ཡ་དེ་ཆང་ཚོང་མ་ནང་ད་དེ་ཁ་ཅིག་ཟེར་འདུག་ངེ་ན་ད་ཉེ་རང་བླ་མ་འདི་ཟུག་གི་ཁྱད་དུ་འཕགས་པའི་བླ་མ་ཕེབས་སེ་ནོག་སྐྱབས་སུ་མཆི། འདི་ཨ་བི་རྒན་མོ་ལོ་80ཆ་ཁན་མིག་ཞར་ཁན་ནི་ཁེ་ན་ཉེ་རང་ཁེ་ན་བྱིན་གྱིས་བརླབས་འགྲོ་དོན་མཛད། དེ་ནས་ཨ་བི་ཡ་ཁེ་ན་སྟིང་ན་འོ་དེ་དག་ས་དེ་ཚིག་བཞི་ལྷབ་ཁན་ཨོཾ་མ་ཎི་པདྨེ་ཧཱུྃ་ཟེར་ཁན་པོ་དེ་ན་ལ་སྐྱན་པ་བཏང་སེ་བཏང་སེ་པད། ཨ་བི་ཁེ་ནང་མ་ན་པད་སྐྱེ་བ་འཕགས་སེ་དེ་མོ་ཞིག་སྐྱོད་འདུག་ངེ་ན་སྟིང་ན་ཨ་བི་འདི་ཚེ་ནང་གཅིག་ཚེ་བར་དོ་ནང་ཚེ་ཕྱི་མ་གཉིས་ཀའི་འགྲོ་དོན་མཛད་འདུག་བདེན་པའི་འབྲུག་པ་ཀུན་ལེགས་སེ་དོན། དེ་བོ་ཞུ་བ་ང་རྗེད་ཙོག། དེ་ནས་འོ་དེ་ཁྱིམ་མཚེས་ཤིག་ན་མ་ན་མི་བཟང་སི་མ་ན་གྲོང་པ་ཡོད་པ་མ་ན། འོ་དེ་ན་སྡིག་པ་རི་ཁོང་ཡིན་ཏེ་ཕྲུ་གུ་ཁེ་ནང་མ་ན་དང་གི་ངེ་ཐུབ་ཅིག་རང་ཕྲུ་གུ་གྲོངས་སེ་མ་ན་མྱ་ངན་ནི་ན་ཡོད་ད་མ་ན་ཨ་བ་ཨ་མ་ནང་མནའ་མ་ཚང་ཀ་ཁོང་བཟའ་མི་གསུམ་ཡོད། ཕྲུ་གུའི་ཨ་བ་འོ་དེ་གྲོངས་ཁན་པའི་ཨ་བ་ཨ་མ་མནའ་མ་ཚང་ཀ་ད་པད་སྡུག་བསྔལ་མ་ན་མྱ་ངན་ནི་མ་ན་མི་ནོན་པ་ཡོད་མ་ན། ཡང་ན་ཁར་ཇི་ཟ་མི་འདུག། ཡང་ན་ཕི་ལོག་བ་བི་ཡ་མི་འདུག། ཡང་ན་ཞིང་ཡི་ཀ་ལ་ཤུ་བ་མི་འདུག། ཡང་ན་དུད་འགྲོ་ཚང་མ་ཁེ་ན་ཉེ་ར་ཆུ་བ་མི་འདུག། པད་མགོ་དྲན་པ་མ་ན་སྟོད་རེ་ཕྲུ་གུ་ཤི་སེ་དེ་མྱ་ངན་ནི་ན་སྡུག་བསྔལ་ནི་ན་མ་ན་པད་ནུབ་སེ་ཡོད། བླ་མ་མཁྱེན་ཕྱག་འཚལ། འོ་དེ་ང་ཅི་ཁྱིམ་མཚེས་ཤི་ཡ་ནི་ཟེར་རེ་ཟེར་འདུག་པ། ཨེ་རེ་བཀག་བཞེངས་སེ་འོ་དེ་ཀ་སྐྱོད་འདུག་ངེ་ན་སྐྱོད་པ་ཁེ་ན། བདེན་པས་དེ་ནས་འོ་དེ་ཨ་བའང་མ་ཆོས་པེག། ཨ་མའང་ཁེ་ན་མ་མི་དྲང་པེག། ཨ་མའང་ཁེ་ན་མི་བཟང་པེག་མ་ན། དེ་ནས་འོ་དེ་མནའ་མ་ཕྲུ་གུའི་མནའ་མ་ཁེ་ན་དོའང་ཁེ་ན་དེ་ནས་མ་ན་ཁ་སལ་སྙིང་སལ་ནང་སེམས་པ་ལགས་མོ་ནང་ཟུག་ཤིག་མ་སོང་ཀེག་མ་རྒྱལ་ལེ་ཡོང་འདུག་ཡོང་ཅས་པོ། ཨིན་ན་ཁེ་ན་འོ་དེ་ཕྲུ་གུ་འདུག་སེ་སྐྱིད་ལ་མ་ན་ཁྱོག་ཐོང་ང་ཚུང་སེ་གྲོངས་སོང་པ་སང་ན་སྡུག་བསྔལ་ལི་པ་རང་བཞིན་ནས་ནུབ་སེ་འོང་འདུག་ཉེ་རང་ལེ། མ་ན་པ་ཌི་པྲེ་ཤན་སོང་སེ་འོང་འདུག་ཚང་ཁ་ལ། དེ་ནས་འོ་དེ་ཀ་སྐྱོད་དེ་དེ་ནས་ཁོང་ཁེ་ན་སེམས་གསོ་སལ་འདུག་འོ་དེ་ཨ་ཟུག་ཚང་ཁ། ཁྱེད་ཅག་འདི་ཟུག་མྱ་ངན་མ་ཆོག་མོལ་འདུག་ང་ཏང་ཁེ་ན་སྐྱེ་བའི་ཐ་མ་ཁེ་ན་འཆི་བ་ཟེར་མཁན་པོ་ཁེ་ན་ཁོ་པ་ཚང་མ་ཡོང་ཆ་ནོག་མོལ་འདུག་ཁོ་སྔན་ལ་ཤི་ང་སྔན་ལ་ཤི་ཁོ་རྟིང་མ་ཆེན་ང་རྟིང་མ་ཆེན་ཟེར་རེ་སྤ་སྤེ་ཡང་ཉན་ན་མ་ནོག་ཤི་བ་མེད་ན་ས་སྟེང་མིས་མི་ཤོང་། གལ་ཏེ་ཤི་ཆ་སྐར་མེད་སྐྱེ་ཆ་རྐྱང་ཡོད་པིན་ན་དེ་ནི་དེ་ས་སྟེང་ཡི་ག་ཁེ་ན་མི་ཁོ་རང་ཤོང་མི་ཤོང་ཆ་ཆེད་མོལ་ལ་མཛད་འདུག་དེ་ཕི་ཡ་འཆི་བ་མི་རྟག་པ་ཁེ་ན་ཚང་མ་ཡོང་བ་རོག་ཁྱེད་ཅག་དེ་ཟུག་ཐུགས་ཁྲལ་མ་མཛད། ང་རང་གི་དཔེ་བཤད་ན་ཁེ་ན་ང་མ་ཆུང་ལ་ཁེ་ན་ངའི་ཨ་བ་ཁེ་ན་གྲོངས་པིན། དེ་རིང་ང་ཅི་ཨ་ཁུ་ནང་དེ་ཚང་མ་ཁེ་ན་རྩོད་པ་ཟུག་སེ་ནང་ཁེ་ན་དགྲ་ནས་དེ་ནས་ས་སྐྱ་ལ་ཁེ་ན་རྟོག་པ་བཏང་སེ་ནོར་ལོངས་སྤྱོད་ལ་རྩོད་པ་བཏང་སེ་དུད་འགྲོ་དེ་ཟུག་ལ་རྟོག་པ་བཏང་སེ་མ་ཧྲན་ཏེ་སྡུག་བསྔལ་ན་དཀའ་ངལ་བསམ་གྱིས་མི་ཁྱབ་པ་བཏང་སེ་འཁོར་བའི་སྡུག་བསྔལ་ཟེར་མཁན་པོ་ཁེ་ན་ང་ཏང་ཚང་མ་ཡོང་བ། དེ་ནང་འཆི་བ་མི་རྟག་པ་ང་ཏང་ཚང་མ་ཡོང་བ། དེ་ཟུག་ཐུགས་ཁྲལ་མ་ཆོག་དེ་ཟུག་སྐྱོར་དགོས་ས་མ་མོལ་ལེ། དེ་ནས་ད་ཁྱེད་ཅག་ཏན་ཏན་ཅོས་སེ་ཉོན། ང་ཁྱེད་ཅག་སྔན་སངས་རྒྱས་ཞལ་བཞུགས་པའི་དུས་ལ་རྒྱ་གར་ལ་ཆ་ཀ་ནི་ང་སྒྲུང་ཞིག་བཤད་ཡིན་མོལ་ལ་མཛད་འདུག་དེ་ནས་འོ་དེ་ཀ་སྒྲུང་ཞིག་བཤད་ལ་མཛད་འདུག་རྒྱ་གར་ལ། སྔོན་རྒྱ་གར་དུ་སངས་རྒྱས་ཞལ་བཞུགས་དུས་ལེགས་ཤིང་ཞེས་བྱ་བའི་བཟའ་མི་གཉིས་ལ་བུ་གཞོན་ནུ་ཤིན་ཏུ་མཛེས་པ་ཞིག་དང་། མནའ་མ་ཡང་ཆོས་ལ་དད་ཆེ་བ་ཞིག་ཡོད་པ་སངས་རྒྱས་ཀྱིས་ཁོང་གསུམ་གྱི་དད་པ་བརྟག་པའི་ཕྱིར་དུ་དྲུག་ད་སྔན་ལ་རྒྱ་གར་ལ་ཁེ་ན་ཨ་བ་ལེགས་ཨ་མ་ལེགས་ཡང་ཕྲུ་གུ་ཚང་ཁ་འདུག་ཡ་ན་ཕྲུ་གུའི་མིང་པོ་ལ་ཟེར་འདུག་ཡ་ན་ལེ། གཞོན་ནུ་ཤིན་ཏུ་མཛེས་པ་ཞིག་ལེགས་ཤིང་ཟེར་མཁན་ནི་ཕྲུ་གུ་ཡོང་འདུག་ཡ་ན་ལེ། ཨ་བ་ཨ་མ་གཉིས་ལ། ཨ་བའང་མ་བཟང་པོ་ནང་ཆོས་པ་ཁོ་རང་མ་ན་དེ་ནས་ཨ་མའང་ཁེ་ན་མ་ཐུགས་སེམས་བཟང་པོ་ནང་ཆོས་པ། དེ་བོ་ལ་ཁེ་ན་ཕྲུ་གུ་བཟའ་ཤིང་བཟའ་ཤིང་ཟེར་མཁན་ནི་ཕྲུ་གུ་ཅིག་ཡོང་འདུག་འོ་དེ་ཕྲུ་གུ་ཁེ་ན་དེ་ནས་དོ་ལ་མནའ་མ་གང་ཡོང་འདུག་ཡ་ན་ད་འདི་ན་ཕེ་མི་ལི་ནང་ཙོགས་ཡོང་འདུག་པ་དེ་སྐོར་ལ་ཁན། དེ་ནས་འོ་དེ་ཙ་ན་དེ་ནས་འོ་དེ་ཕྲུ་གུ་བཟའ་ཤིང་པོ་ཁེ་ན་དེ་ནས་དུག་སྦྲུལ་ཅིག་གིས་འཐམས་སེ་ཤི་རུག་ཡ་ན་ལེ། ཕྲུ་གུ་དེ་ཅིག་ཅིག་མ་ནེ་ཡོང་བ་མི་འདུག་ཁོང་ང་། དུག་སྦྲུལ་གྱིས་འཐམས་སེ་ཕྲུ་གུ་ཤི། ཤི་པ་སང་ད། ཕྲུ་གུ་ཤི་པ་སང་ན་དེ་ནས་ད་སངས་རྒྱས་སི་རྗེས་འཇུག་ཡོང་འདུག་ཅི་ཟེར་ན་ཁོང་ང་སངས་རྒྱས་སི་ཀ་བ་མ་ན་སངས་རྒྱས་སི་ཀ་ཆོས་ཞུ་བ་མང་པོ་ཡོང་འདུག་དེ་ནས་སངས་རྒྱས་སི་ཁེ་ན་དེ་འདི་གི་ཡང་ཞབས་ཕྱི་ཙོགས་ཤིག་དེ་ནས་ཁོང་ཨ་ཟུག་བཏང་འདུག་ཡ་ན་ལེ། ཁོང་ཁང་པ་ལྟ་བཏང་འདུག་ད་ཁོས་ཡོད་དོ་མེད་དོ་ཕྲུ་གུ་ཁེ་ན་བཟའ་ཤིང་པོ་གྲོངས། དེ་ནས་ད་ཁོང་ཚང་ཀ་ཁེ་ན་ཨ་བ་ཨ་མ་གཉིས་ཀས་མ་ཕྲུ་གུ་སྐྱེས་པ་ཡིན་ནོག་ད་རྒྱ་ཅིག་ཅིག་མེད་ཡོད་མེད། དེ་ནས་མནའ་མའང་ཁོང་ཚོ་དུས་མང་པོ་མ་ཆ་མནའ་མའང་ཆུང་ངུན་ནང་མ་ཁོང་བརྩེ་སེམས་ཅན་ཡོད་དེ་ནོག་ད་ཁོང་ཚང་ཀ་ཁེ་ན་ན་ལུགས་པོ་ག་ཟུག་ཤིག་འདུག་མ་ཧྲན་ཏེ་མྱ་ངན་ནི་ནང་ཁེ་ན་ནོ་ནས་པད་འདུག་ཨ། ཡ་ཁེ་ན་འགྲིག་ཆ་ཞིག་འདུག་ལྟ་སེ་ཡོང་མོལ་ལེ་ཞབས་ཁྲ་ཞིག་བཏང་སྤ། དེ་ནས་ཁོའི་ཀ་ལྟ་ཡོང་ཙ་ན་བ། སྡུག་བསྔལ་ཡོང་ཆ་ན་ཉེ་ན་དེ་ཨ་བ་ཁེ་ན་པད་ཁེན་ཏོག་ཆེ་ཅི་གཏོང་ཞིག་ལ་ཞིག་དེ་ནི་བཅོས་ནི་པད་ཁ་ན་ཁེ་ན་ལྷུ་བཏང་འདུག་ཉེ་ན་ལེ་མ་ན་པད། བཏང་སྤ་ཅིག་དེ་ནས་འོ་དེ་དེ་ཨ་ཟུག་པོ་སངས་རྒྱས་སི་ཞབས་ཕྱི་ཙོགས་པོ་ད་ཁོང་ཨ་ལྟ་བཏང་མཁན་པོ་སོང་སེ་ཟེར་འདུག་ཉེ་རང་ལེ། འདི་ཀ་ཟེར་འདུག་ཕ་དེ་ཡང་ཉམས་བླངས་མེད་པར་ཚེར་ཁ་མ་ན་མེད་ད། ཤོར་རྒྱབ་ཀྱིན་འདུག་པར། རྩེས་ཀྱང་འདུག་ཟེར་འདུག་པར་ཞབས་རོ་ཀྱང་ནི་མ་ན་གར་ག་སྐྱིད་སྐྱིད་བཅོས་འདུག་ཟེར་འདུག་ཡིན་ན། བཙུན་པ་དེ་ཟེར་བ་དེ་བཙུན་པ་འོ་དེ་བླ་མ་ད་ཁོང་དགེ་སློང་གི་ཙོགས་ཤིག་ད་དགེ་ཚུལ་གྱི་ལམ་བཅུ་བ་མཛད་དེ་ཁྱེར་པ་སངས་རྒྱས་དེ་ཟེར་འདུག་ཡིན་ན་ཕ་ཁྱོད་ལ་མི་ཚོ་ཆ་གིན་འདུག་ཁྱེད་རང་ནི་མི་ཚང་མ་ཁྲེལ་འདུག་ཧ། མདང་ཅིག་རང་མ་ནས་ཕྲུ་གུ་མ་ཤི་ལྟོས་དང་དུ་ཁྲེལ་མེད་པོ། ཁོའི་ཕྲུ་གུ་ཤི་ཡ་སུའི་ཕྲུ་གུ་ཤི། ཁྲེལ་ངོ་ཚ་འདུག་མི་འདུག་ད་རུང་ཞབས་རོ་བསྟན་ནས་ལྷུ་བསྟན་འགྲོ་འདུག་ཟེར་རེ། ཨ་བ་རང་ནི་མ་ཧྲན་ཏེ་ཁྲེལ་འདུག་པ་ན་ཁྱིམ་མཚེས་ཡང་ན་དེ་མི་ཚང་མ་ཡུལ་ལ་ཅི་བ་སེམས་དོ། ཙ་པིག་མྱ་ངན་འབྱོར་དགོས་པ་ཟེར་འདུག་ཡིན་ན་ཁོ་ལ། ཟེར་པ་སང་ན་དེ་ནས་ཕ་ན་རེ་ཨ་བ་ཟེར་འདུག་ཡིན་ན་བཙུན་པ་ཆོས་མ་གོ་བར་འདུག་ལ་ཉོན་ཅིག་མོལ་འདུག་ཁྱེད་རང་བཙུན་པ་ཅོས་སེ་ད་བླ་མའི་ཆ་ལུགས་ཤིག་ཅོས་སེ་འདུག་པ་ཧྲ་བསྒྲགས་སེ་ནམ་ཟླ་ནམ་སེ། ཡིན་ན་ཆོས་ཁྱེད་རང་མ་ན་ཧ་མ་གོ་ནོ། ངས་ཀ་ན་ཅིག་ཙ་པིག་ཉོན་མོལ་ཟེར་འདུག་ཡིན་ན་འོ་དེ་ཨ་བ་ལེ། རི་གསུམ་རྩེའི་ཤིང་བུ་ལ། སྲོལ་ལ་རྩིང་བུ་ཤིང་བུ་ལ། སྲོལ་ལ་བྱ་སྣ་ཚོགས་འདུས། ཐོ་རངས་བྱ་ཕྲན་ཐམས་ཅད་གྱེས། སེམས་ཅན་མི་རྟག་དེ་དང་འདྲ། རིའི་མགོ་ཡོད་ཁན་ནི་ཤིང་སྡོང་བི་ཀ། ཕི་ཏོག་ག་ཁེ་ན་བྱ་བརྒྱ་སྟོང་མང་པོ་དེ་ཀ་བབས་སེ་འདུས་སེ་འདུག་འདུག། སྔ་ཏོག་ག་ལྟ་ཙ་ན་བྱ་ཚང་མ་ཁེ་ན་ཁྲལ་འགྲོ་ལེ་གར་སོང་གར་མ་སོང་ཅིག་ཅིག་ཡང་ཡོང་བ་མི་འདུག། མི་རྟག་པ་ནོ་མོ་འདུག་ཡིན་ན་ལེ། དེ་ཙོགས་ཆ་ན་དེ་ཙོགས་སི་མི་རྟག་པ་ཡིན་ན་ངའི་ཕྲུ་གུའང་ཁེ་ན་སྐྱེ་ཀྱག། སྐྱེས་པའི་ཕྱི་མ་ཁེ་ན་དེ་ནི་ཤི་ཆ་ཡོང་བ་ནོག་ཁོ་སྔ་རྟིང་མི་ནི། སོང་པ་ག་ཁེ་ན་སྐྱེ་བ་ཁེ་ན་འགོ་ཚུགས་པ་ན་སྐྱེ་ཆ་པོ་ཁོ་རང་ཤི་ཆ་སི་འགོ་ཚུགས་ཡིན་ནོག་པ་མེན་ནོག་པ། ག་ཞག་ང་ཏང་སྐྱེ། དེ་ན་ཞག་གོ་ང་དེ་འོ་ལ་ང་ཏང་ཁེ་ན་ང་ཏང་བེས་ལ་བེས་ཤུ་རུ་ཅོས་སེ་ནོག་འགོ་ཚུགས། ག་སྐྱོད་དེ་ནོག་ཟེར་ན་ཤི་ཆ་ཤོག་ད། ག་ཞག་ང་ཏང་ཨ་མའི་ཁོག་པའི་ནང་བིང་འཇིག་རྟེན་ནི་ཀ་ཡོངས། དེ་ཞག་ན་ཕ་ལ་ཨུལ་ཊི་གིན་ཏི་ཟེར་ཆ་མེད་ན། ཤི་ཆ་མ་ན་དེ་ཀ་ན་དེ་མ་ན་འགོ་ཚུགས་སོང་ཟེར་ནོག་ཕ་ལ། དུས་གཅིག་གཉིས་གསུམ་བཞི་ལྔ། མི་ནཊ་གཅིག་གྷན་ཊ་གཅིག་ཞག་གཅིག་ཧབ་ཏ་གཅིག་ཟླ་གཅིག་ཟླ་12་ལོ་གཅིག་ལོ་གཉིས་ལོ་གསུམ། དུས་བུ་རིན་བུ་རིན་གོམ་པ་ཁེ་ན་གང་བོ་ལ་ཆ་ནོག་ཟེར་ན། ཤི་ཆ་ཤོག་ལ་ཤི་ཆ་ཤོག་ལ་ཤི་ཆ་ཤོག་ལ་ཞག་རེ་ནང་རེ་རེ་སྐར་མ་རེ་རེ་ནང་རེ་རེ་གྷན་ཊ་རེ་ནང་རེ་རེ་ང་ཏང་ཚང་མ་གང་བོ་ལ་སྐྱོད་དེ་ནོག་ཟེར་ན་ཤི་ཆ་མ་ལ་སྐྱོད་དེ། འོ་དེ་ཙོགས་ཟེར་ནོག། ཁོ་ཕྲུ་གུ་སྐྱེས་སེ་ནོག། ཁོ་ཤི་ཀ་ནོག། མི་རྟག་པ་ནོག། ཁོ་ཨ་ཚེར་ཀ་ཅོ་ཆ་ནང་དོ་ཅོ་ཆ་ཞིག་ཅང་ཡིན་མེད་ནོག། མོལ་འདུག་ཡང་དེ་ཨ་ཕ་ཁྱེད་རང་དེ་ཟུག་ཡོང་འདུག། ཁྱེད་རང་བཙུན་པ་ཅོ་ཆ་མེད་ནི་ཆོས་ཤེས་སེ་མེད་ནོག་ཟེར་འདུག། ང་ཤི་ཤ་ནི་ཁྱེད་རང་དྲག་པོ་འདུག་ཟེར་འདུག་ཨ་ཕ། དེ་ནས་ཨ་མ་ལ་ལྟ་ཆ་རུག་པ། ཨ་མ་ཡང་དེ་མོ་ཤི་ཡིན་ན་ལེ། མ་ལ་སེར་ཀའི་ན་ཡོད་ད་བསམ་འདུག། ད་ཨ་མ་ད་སྡིག་པ་རིག་ཡང་། དེ་ཡང་། ཨ་མ་ཁྱེད་ན་མ་ལ་བ་ཟར་ལ་སླེབས་སོང་འདུག། ཁྲོམ་མི་དཀྱིལ་ཅིག་ན་གླུ་བཏང་འདུག་ཡིན་ན་ལེ་མ་ན། ཏེང་ཏང་ཏང་མེ་གླུ་བཏང་པའི་དཀྱིལ་ཡོང་འདུག་ཨ་མ། བཙུན་པ་མ་ཁྱོད་ལ་མི་ཆོས་ཆ་གིན་འདུག། ཨ་མ་ཁྱེད་རང་མི་ཚང་མ་ཁྲེལ་འདུག་པ་མ་དོ་ཅི་བ་ཟིན་ཨ་མ། བུ་དེ་འདྲ་ཤི་ན་སྡུག་བསྔལ་མི་བྱེད་པ། ཡོད་ཀ་རི་ཕྲུ་གུ་ཤི་ཨ་མའི་ཕྲུ་གུ་ཤི་ཟེར་ན་སྡུག་བསྔལ་མ་ཆུ་བ་ཁྱེད་ན་ཅི་བ་ཟིན་འདུག་ཨ་མ་ན། འདི་ཀ་གླུ་བཏང་ཟེར་འདུག་ཡིན་ན། མ་དེ་ན་རེ་ཨ་མ་མོ་འདུག་ཡིན་ན་བཙུན་པ་ཁྱོད་ཆོས་མ་གོ་བར་འདུག་ང་ལ་ཉོན་ཅིག། བཙུན་པ་རང་ཁྱེད་ན་ཆོས་མ་གོ་བར་འདུག་སྡིག་པ་རིག་མོ་འདུག་ཨ་མ། ང་ཅི་ཡང་ཉོན་ཟེར་འདུག། ལས་ཀྱི་རླུང་གིས་བཏེགས་པ་ཡི། ལས་རྒྱུ་འབྲས་ཟེར་ཤ་མེད་ན་ང་ཏང་ཚེ་སྔོན་ནི་ལས། ལས་ནང་བཞིན་ཁྱེད་ན་སུ་མང་པོ་འཚོ་ཆ་སུ་ཁྱེད་ན་མགྱོགས་པ་ཤི་ཆ། སུ་ཁྱེད་ན་ཨེག་སི་ཌེན་ཡ་ཤི་ཆ། སུ་ཁྱེད་ན་ནད་ཡོང་སེ་ཤི་ཆ། སུ་ཁྱེད་ན་རི་ན་མགོ་ལོག་བ་སོང་སེ་ཤི་ཆ། སུ་ཁྱེད་ན་རྟའི་ཀ་ན་འཕངས་སེ་ཤི་ཆ། སུ་ཁྱེད་ན་སྐད་པ་རྡིབ་སེ་ཤི་ཆ། སུ་ཁྱེད་ན་ཆུ་སུ་བ་སོང་སེ་ཤི་ཆ། ཁ་ཅིག་རང་གི་སྲོག་རང་གིས་བཅད་དེ་ཤི་ཆ། སྐྱེ་ལུགས་ཤི་ག་ཤི་ལུགས་བརྒྱ་ཟེར་རེ། འོ་དེ་ཙོགས་ལ་ཤི་ཡ་ནོག་མོལ་འདུག་ཧ་ལེ། རང་རང་ལས་སི་རྣམ་པ་ཀུན་ལ། ལས་ཀྱི་རླུང་གིས་བཏེགས་པ་ཡི། ཀུན་གཞིའི་རྣམ་ཤེས་འཁྱམས་པོ་དེ། ཡི་རྣམ་ཤེས་འཁྱམས་པོ་འོ་ཙོགས་འཁྱམས་སོང་ཟེར་ནོག་ཟེར། དང་པོ་ང་ཡི་ཤོག་མ་ཆ། ཅང་ཁྱེད་རང་ཁྱེད་ན་ངའི་ཁོག་པའི་ནང་བཞུགས། ཁྱེད་རང་ངའི་ཕྲུ་གུ་ཅོ་ཟེར་ནི་ང་ཤོག་ཤོག་ཡོང་ངའི་ཀ་ཡོང་ཟེར་ནི་ང་བོ་ཟེར་ཁྱོང་མ་ཁྱོངས་པིན། ཨ་ལེ། ཐ་མར་སོང་ཟེར་མ་ཤེས་ཏེ། ཡང་ཁོ་ཤི་ཤི་ཟེར་ན་ཁྱེད་རང་མ་འདུག་འདི་ཀ་སོང་ཤི་ནི་ཟེར་ང་མ་ཟེར། སེམས་ཅན་མི་རྟག་དེ་དང་འདྲ། སེམས་ཅན་ཟེར་མཁན་པོ་ཁྱེད་ན་སྐྱེས་པའི་ཆ་མ་ཤི་ཡ་ནོག་མི་རྟག་པ་ནོག་དེ་ན་ཙོགས་ཟེར་ནོག། ཁོ་ཨ་ཚེར་ཀ་ཅོ་ཅ་ཅི་ཅི་རག་པ་ཟེར་པ་ཅི་ཡང་གླུ་བཏང་འདུག་ཁྱེད་རང་ལེ་ཨ་མ་ཟེར། ཞེས་ཟེར་རོ། ད་བ་དུས་ཨ་མའང་མ་ན་ཡ་མཚན་འདུག་བསམ་འདུག། ད་ལེ་ན་མ་ད་མ་ན་ངན་པའི་གཏིང་པ་ཡོད་འགྲོ་སྡིག་པ་རེ་ཡུག་ས་རུང་ཟེར་དེ་ཟུག་ཆུང་ངུན་ཙ་ན་བསམ་འདུག། དེ་ན་མའི་ལོགས་པོ་ལ་སླེབས་འདུག་ཡིན་ན་ལེ། བཙུན་པ་སྤྱོད་པ་མོ་ཡང་ཉམས་སྣང་མེད་པར་ཅང་ཚེར་ཀ་མེད་ད་གཞས་གཏོང་གིན་འདུག་པ། གཞས་མ་ལབ། རྩེན་འདུག་ཟེར་འདུག་ཨ་ཟུག་པོ་ལེ་མ་ན། ཁ་ན་ཅི་གཏོང་ནི་གླུ་ཙོགས་བསྟན་ནི་ཡོང་ཆ་མིན། བཙུན་པ་བུ་མོ་ཁྱོད་ལ་ཚོད་ཆ་གིན་འདུག་གོ། མི་ཚང་མ་ཁྲེལ་འདུག་པ་ཅི་བ་ཟེར་འདུག། ཁྱེད་རང་ཀི་རི་མག་པ་དང་ཅིག་རང་བཙོང་ཟེར་ནང་དེ་ཆ་བ་ནང་དེ་ཚང་མ་ཅི་བཏང་ཟེར་ཞབས་རོ་ནང་དེ་གླུ་ནང་དེ་ཚང་མ་ཙ་པིག་མྱ་ངན་ཅོ་ཚང་མ་ན་ཟེར་འདུག་ཉེ་རང་ལེ་མནའ་མ་ལ། བུ་མོ་ན་རེ་བུ་མོ་ཟེར་འདུག་ཉེ་རང་ལེ། བཙུན་པ་ཁྱོད་ཆོས་མ་གོ་བར་འདུག་ང་ལ་ཉོན་དང་། ཉེ་རང་བཙུན་པ་ཅོ་ཅས་མེད་ཆོས་མ་ན་ཧ་མ་གོ་བ་འདུག། ང་ཁྱེད་ཙ་པིག་ཉོན་མོལ་འདུག་ཡིན་ན། རི་གསུམ་རྩེ་ཡི་ཤིང་བུ་དང་། ལུང་གསུམ་མདོ་ཡི་ཀོ་བ་གཉིས། རི་གསུམ་རྩེ་ཡི་ཤིང་བུ་དང་ཤིང་ཡ་འདུག་ཤིང་ག་འདུག་པ་ནས་བུ་ན། ལུང་གསུམ་མདོ་ཡི་ཀོ་བ་གཉིས། ཀོ་བ་མ་ལ་ཀོ་བ་ཟེར་ནོག་པ། ང་ཏང་བ་ལང་ཡི་པགས་པ་གཡག་ཡི་པགས་པ། ཀོ་བ་ཟེར་ན་འདི་ཀ་ན་ལུང་གསུམ་མདོ་ལུང་པ་གསུམ་མི་མདོའི་ཀ་ཁེ་ན་གཙང་པོའི་ཀ་ན་ཁེ་ན་གཙང་པོ་པ་ཅོ་ཚེ་ཆ་ཆ་དེ་ཙ་ན་ཟམ་པ་དེ་ཟུག་མེད་ཙ་ན་ཀོ་བའི་གྲུ་ཡོང་ཐིག་འདུག་བ་རེད། ང་ཏང་དེ་བེམ་བུ་ཙོགས་ཤིང་ཙོགས་སི་ཁེ་ན་ཕྲེམ་ཅོ་སེ་ནང་དེ་ལྟག་པའི་ཀ་གཡག་མཛོ་དེ་ཟུག་གི་ཀོ་བ་རྟ་དེ་ཟུག་གི་ཀོ་བ་བཏང་སེ་བཏུམ་སེ་ནང་ཀོ་བའི་ཀིས་ཏི་ཡོང་ཐིག་འདུག་པ། དོ་ལ་ཀོ་བ་ཟེར་འདུག་འདི་ན། འོ་དེའོ་ཁེ་ན་པད་མ་མཁས་པ་ཅོ་སེ་མ་ང་ཅན་གོ་ན་ཤིང་བོ་ནང་ཀོ་བ་གཉིས་ཀ་སྦྱར་བཅུག་སེ་ཅོ་ནོག་ཅོ་ཀ་ནི་འོ་དེ་ཀིས་ཏི། མ་ཞག་ཤི་བཞག་ན་ཁོ་ཁེ་ན་མི་རྟག་པ་ཧ་ལ། ཙམ་ཅིག་དེ་ཤིང་གི་ཕྲེམ་བོ་ནང་ཀོ་བ་གཉིས་ཀ་བཏུམ་མཁན་བོ་ཙམ་ཅིག་བཙེམས་སེ་བསྡམས་སེ་སྦྱར་རེ་ཡོད་ནང་། ཁོ་དེ་རིང་མེན་ཐོ་ར་ལ་ཁེ་ན་ཤིང་བོ་ནང་ཀོ་བ་བེ་ནོག་མོ། དེའོ་དེ་ན་ཙོགས་ལ་ཁེ་ན་ཁོ་ན་ང་དེ་ཙེག་མེད་འདུག་ཆ་སེ་སྐལ་བ་མེད་ད་ནོག། ང་ཆ་ཀ་རྫོང་། དེ་རིང་མེན་ཐོ་ར་ཁོ་སྔན་ལ་ཤི་བ་ང་སྔན་ལ་ཤི་ཆ་ནོག་ཤི་ཆ་ནོག། ཤི་བ་མི་རྟག་པ་ནོག་རང་དབང་ཅང་མེད་ཁ་ནོག། དེ་ན་ཙོགས་ཙམ་ཅིག་འཚོ་ནང་དེ་ཀོ་བ་ནང་ཁེ་ན་ཤིང་བོའང་བེ་ནོག། སྟིང་ན་དེ་ཨ་ཟུག་པོ་མེད་མཁན་ཆ་ནོག་རུལ་ལ་ནོག། ཀོ་བ་ནང་ཤིང་གཉིས་ཀ་ཙམ་ཅིག་བསྡམས་སེ་བཙེམས་སེ་ཡོད་ནང་བེ་ནོག། ང་ཅང་སང་ཚེ་སྔོན་ནི་ལས་སི་འཛོམས་ཀ་ནོག། དེ་ཙེག་མེད་འདུག་སྐལ་མེད་ཀྱག་བེ་ཀ་ནོག། འཆི་བ་མི་རྟག་པ་ནོག། ཁོ་ཁེ་ན་ཚེར་ཀ་ཅོ་ཅ་ཞིག་ནང་འུ་ཅ་ཞིག་ནང་དེ་ཟུག་པ་མ་མང་པོ་མྱ་ངན་ཅོ་ཅ་ཞིག་ནང་། པ་དེ་ང་ཡུགས་ས་ལུང་སེ་ཟེར་ང་ཏང་ཆ་ལི་ནག་པའི་ནང་ཡུགས་སེ་འདུག་ཅ་ཟེར་ནོག་དེ་ཟེར་ན་འདུག་ཅོ་ཅ་ཁོ་ཅང་ཁག་མེད་ཀྱག། འཆི་བ་མི་རྟག་པ་ནོག་ཟེར་འདུག་ཡིན་ན་ལེ། པ་དེའོ་ཁེ་ན་ཁོ་ཧེ་རན་ཆ་རུག་ཡིན་ན། དེ་ནས་ཁོ་ལོག་སེ་སྐྱོད་དེ་ཨེ་ནས་སངས་རྒྱས་ལ་རི་པོར་བཏང་འདུག། ཅི་འདུག་ཨེ་ནས་ཟེར་པ་ནི་མ་ན་དེ་ཨ་བ་ནི་འདི་ཟུག་ཟེར་འདུག། ཨ་མ་ནི་འདི་ཟུག་ཟེར་འདུག། དེ་མནའ་མ་འདི་ཟུག་ཟེར་ན་གོ་པ། འོ་ད་བདེན་པས། དེ་ནས་ཁོང་ཁེ་ན་ངས་ཆོས་ཉན་ནས་འཆི་བ་མི་རྟག་པ་དྲན་ནས། དེ་ནས་ཁེ་ན་ང་ཏང་ཁེ་ན་འཁོར་བའི་ཁེ་ན་གནས་ལུགས་ཧ་གོ་སེ། དེ་ནས་ཨ་སི་ལི་ཆོས་པ་ཁོང་གི་ནོག་མོལ་འདུག་ད། ད་ཆོས་གོ་མཁན་ཅིག་ཡ་ཁེ་ན་འོ་ཙོགས་ཡོང་ང་ནོག་མོལ་འདུག། དེ་ནས་སངས་རྒྱས་ཕེབས་སེ། ཁོང་ང་བྱིན་གྱིས་བརླབས་སེ། དེ་ཨ་བ་ཨ་མ་དེ་ཚང་ཀ་ཁེ་ན་པ། དེ་མོ་རེ་ཆོས་ལ་ས་ལེ་དེ་ནས་མ་ན་ད་ཨ་ར་ཧད་གྱུར་རེ་ནང་ད་མ་ན་དགྲ་བཅོམ་པའི་གོ་འཕང་ཐོབ་སེ་ན་ཅི་ཐུབ་ནང་ཁོང་ཚང་ཀ་མནའ་མ་ཨ་བ་བུ་མོ་ཚང་ཀ་ཁེ་ན་པ་ཆོས་སྒོ་ཐོན་འདུག་ཨ་རེ། འོ་ལོ་ཙོགས་སོང་ཁ་མོལ་འདུག། འོ་ལོ་ཙོགས་ཡིན་ནོག་མོལ་འདུག། ཡི་དག་ས་ད་དེ་སྡུག་བསྔལ་ཡོད་མཁན་ཡོད་དེ་ནོག་པ་དེ། ཨ་བ་ཨ་མ་དེ་ན་ཙོགས་འདུག་པ་པ་རི་བར་པོ། ཨ་བའི་ཨ་མའི་མནའ་མ། ཁྱེད་ཅག་ཚང་ཀ་སང་ཁེ་ན་དེ་འཆི་བ་མི་རྟག་པ་ཟེར་མཁན་ཡོང་ང་ནོག། ལྟོས་ལ་ཁེ་ན་མི་རེ་རེ་ནང་མཉམ་པོ་དེ་རྒྱབ་ན་ཁེ་ན་པད་མི་ཞིག་སོང་སེ་པད་ཚེར་ཁེ་ན་ནུབ་སོང་སེ་ཟ་རྒྱུ་བཏུང་རྒྱུ་དེ་ཚང་མ་ཕངས་བཏང་སེ་དེ་ནི། དོ་ཙོགས་ཆོས་པོ་ཚང་མ་ལོང་མོལ་འདུག་ཡིན་ན་ལེ། མོལ་པ་པད། དེ་ནས་སྙིང་ན་དེ་ཨ་བ་ཨ་མ་ན་མནའ་མ་ཚང་ཀ་ལ་ཧ་གོ་རུང་ཡིན་ན་ལེ། ཁོང་གསུང་མཁན་ནི་རུང་སྤོ་ཚོར་རེ་ན། པད་སེམས་པ་སྒྲོལ་འདུག། ཁམས་སངས་ཆ་རུག་མ་ན་བདེན་པས་ཡིན་ནོག་བསམ་སེ། རྗེས་སུ་ཡི་རང་འདུག། དེ་ནས་བླ་མ་མཁྱེན་ཕྱག་འཚལ་ང་ཆ་ཚང་ཀ་ད་ག་ཟུག་བ་དེ་ཁེ་ན་འོ་དེ་ཅི་ཟེར་ནོག་པ་ད། དག་ས་འོ་དེ་རྒྱ་གར་ལ་ཁེ་ན་སངས་རྒྱས་བྱིན་གྱིས་བརླབས་མཁན་ཕྲུ་གུ་ནང་ཕ་མ་ཚང་ཀ་ཙོགས་ལ། བླ་མ་ཉེ་རང་ཞབས་ད་ཐམས་སེ་ང་ཞ་སང་ང་ཞ་ཉེ་རི་བྱིན་རླབས་ཀྱི་བཀའ་དྲིན་གྱིས་བཟུང་། ང་ཅང་ཁེ་ན་ཆོས་སི་ལམ་སྣ་སྟོན་ལམ་སྣ་དྲོངས་བླ་མ་མཁྱེན་ཞུས་པ། དེ་ནས་ཁོང་ཚང་ཀ་བྱིན་གྱིས་བརླབས་སེ་དེ་ཀ་ཆོས་གསུང་བ་མཛད་དེ་དེ་ནས་མན་ངག་འདི་ཟུག་སལ་ལ་མཛད་དེ། དེ་ནས་ཚང་ཀ་ཁེ་ན་ཆོས་སེ་ཁོང་ཡང་མ་ན་པད། དེ་ནས་ཚེ་རྟིང་མ་ཁེ་ན་དག་པ་མཁའ་སྤྱོད་ལ་འདྲེན་བཅུག་ཀྱག་མོལ་ལེ་འདུག་འདི་ན། སྐྱོད་པ་ད་འོ་དེ་འབྲུག་པ་ཀུན་ལེགས་གཙང་ང་བཞུགས་ས་ན་འདུག་དག་ས་འོ་དེ་ཕ་མ་གཉིས་ནང་དེ་མནའ་མ་ཚང་ཀ་ཡོད་མཁན་པོ་འགྲོ་དོན་མཛད་དེ་ན་དེའོ་ཁེ་ན་ལཱསྚ་མཇུག་པོ་ཁོ་ན་ཡོང་འདུག། དེ་ན་ཁོང་གཙང་ན་ཕི་ལོ་ཨ་བིང་སེ་སྐྱོད་འདུག། ད་གར་སྐྱོད་ཅན་ཡང་ཙ་རི་ཡ་སྐྱོད་ཅན་གར་སྐྱོད་ཅན་ཡང་མི་འདྲ་མི་འདྲ་ཙན་ནམ་སྟ་ན་མཛད་འདུག། སྐྱོད་པ་དེ་རིང་ང་ཏང་འདི་ཀ་བོར་ཏེ་ཨི་བོ་རིང་མོ་རིག་སོང་ང་བསམ། ད་ཨི་ཨ་ཟུག་པོ་ཁག་པོ་ཁེ་ན་ཚར་བཅུག་སྟེ་ན་རྒྱལ་བསམ། ཅི་ཡ་ཟེར་ན་ཨི་ཀ་ན་ཡང་ཅེབ་ཊར་གཅིག་གཅིག་པ་ཚར་འདུག་ཡིན་ན་གཙང་ང་བཞུགས་ཀ་ནི་ཅེབ་ཊར། དེ་རིང་ངེད་ཅག་ཚང་མ་ཇུ་ལེ་བཀྲ་ཤིས་བདེ་ལེགས། གཟིགས་ས་མཛད། དང་པོ་ན་ཕར་ལ་མ་ན་ཚིར་མ་ཕུད་ད་གཟིགས་ས་མཛད། མ་ན་དེ་ནས་བདེ་མོ་སན་ཅན། གཞུང་གཞུང་བ་རེ་རེ་གཉིས་གཉིས་ཨ་ན་ཅིག་དེ་ན་ཅིག་ཅིག་སན་ན། ཁོ་དེ་མ་ན་ཁོ་བླ་མའི་ཕི་ཡ་ཁེ་ནང་དད་པ་སྐྱེ་ཆ་ནང་ང་ཏང་དེ་ནས་རེ་རེ་གཉིས་གཉིས་རེ་རེ་གཉིས་གཉིས་དེ་འོ་ན་ཚོར་མཁན་པོ་དེ་ནས་བླ་མའི་ཁོ་རང་རང་བཞིན་ནི་འབྲུག་པ་ཀུན་ལེགས་ག་ཟུག་ཞིག་ཡུག་ཟེར་དེ་མཁན་ཨ་ཟུག་མིན་ན་དོ་སང་དད་ལོག་སྐྱེ་ཆ་སང་ཡིན་ནོག་མི་སུ་བ། གཞུང་གཞུང་བ་དེ་རེ་རེ་གཉིས་གཉིས་ཉན་མཁན་ཀུན་ལ་དེ་དད་ལོག་ཨང་སྐྱེ་བཏང་ཆ་ནོག་མ་མི་ད་མ་ཅི་དོན་དག་མེད་མཁན་ཟེར་འདུག་མི་མ་ཅི་ཟེར་འདུག་ཡོད་ད་དེ་ཟུག་ཞིག་ཡོངས་པས་ན་འབྲུག་པ་ཀུན་ལེགས་ཟེར་མཁན་ཐད་པ་རན་པ་བ་གང་གི་རག་མ་ན། དེ་ནས་ཚིག་ཚིག་ཚིག་ལ་ཁོང་མཛད་རྣམ་ཚང་མ་ཉན་ནས་སྐྱོད་ན། དེ་ནས་ང་ཏང་ཧང་གོ་ཆ་ནོག་འབྲུག་པ་ཀུན་ལེགས་ཅི་བཞུགས་ཟེར། ཁོང་ཁེ་ནང་ཅི་མཛད་པ་མཛད་ནང་དེར་རྒྱབ་ན་ཁེ་ནང་ཁོང་ཅི་ཟེར་ཆ་ནོག་ང་ཏང་ད་ཀུན་སློང་ག་ཟུག་ཞིག་བཞུགས་ཟེར་དོན་དག་ཅི། དེ་ནས་ཁོང་ག་ཟུག་ཞིག་བཞུགས་ཟེར་ཁན། དེ་ཕི་ཡ། ཁག་17པ་སྐྱོད་ཁག་དང་པོ་ན་ཐོབ་ཁན་གྱི་17པ་ཚག་པ་ཚིར་ཚིར་ལ་གཟིགས་ས་དང་མ་གཟིགས་ས་ནི་ཡ་ཚང་མ། ཇུ་ལེ། བཀྲ་ཤིས་བདེ་ལེགས།